ຈະເປັນຜັກກາດຂາວນວນນ້ອຍ ແປງນີ້ອາຍຸພ້ອມຕັດແລ້ວ 3 ອາທິດ 3 ອາທິດ ແຕ່ອາທິດນີ້ກໍຊິໄດ້ຕັດ ຊິຂຶ້ນແຫ້ງ ເພາະວ່າຜັກກາດຂາວນວນນ້ອຍລູກຄ້າກໍນິຍົມ ເພາະວ່າມັນກອບ ກອບແລ້ວກໍຫວານ ກິນແຊບ ຮັບປະທານສົດໆກໍໄດ້ ເພາະວ່າປອດສານເຄມີ ເປັນກະເສດອິນຊີ ບໍ່ມີສານເຄມີເຈືອປົນ. ສ່ວນແປງນີ້ກໍເປັນກວາງຕຸ້ງ ກວາງຕຸ້ງຕົ້ນ ນີ້ກໍພ້ອມຕັດຄືກັນ ຕົ້ນກຳລັງງາມ ອອກຈາກແປງນີ້ສວຍເລີຍ ຕັດແລ້ວຊິຄວາມຍາວໄດ້ ລຳຕົ້ນໄດ້ ອວບ ຢູ່ໃນແປງກໍຮູ້ສຶກວ່າຊິເລັກໆນ້ອຍໆ ແຕ່ພໍຕັດອອກໄປແລ້ວກໍຊິລຳຕົ້ນໃຫຍ່ ນີ້ກໍຊິຕັດຄືກັນ. ຂ້າງຫຼັງນີ້ກໍເປັນສະລະແໜ່ ແລ້ວກໍພິກ ລວມເປັນ